นี่เรื่องจริงนะคะ โลกกลัวคอมมิวนิสต์เนี่ยเป็นกันทั้งโลกเลย กลัวมากจນฆ่ากันเองตายมากกว่าฆ่าคอมมิวนิสต์จริงๆซะอีกค่ะ ສະບາຍດີພີ່ນ້ອງຄົນລາວທຸກທົ່ວໜ້າ. ເຖິງເວລາຕາສະຫວ່າງ, ເຖິງເວລາຮູ້ເປີ້ນຮູ້ໂຕ, ຢຸດໂງ່ໄດ້ແລ້ວ. ຢ່າໃຫ້ພວກຄອມມິວນິດຍົວະໃຫ້ພວກຄົນລາວຂ້າຄົນລາວອີກຕໍ່ໄປ. ຂ້າພະເຈົ້າຍົກຕົວຢ່າງໜຶ່ງ, ການເລີ່ມຕົ້ນທີ່ຄອມມິວນິດຍົວະໃຫ້ລາວຂ້າລາວ, ໂຮຈິມິນມັນກໍມາຫາໄກສອນ, ແລ້ວໄກສອນກໍມາຫາສຸພັນນະວົງ, ສຸພັນນະວົງກໍມາຫາທ່ານສຸນະ ພົມມາ, ໃນທີ່ສຸດມັນກໍຍົວະໃຫ້ລາວຂ້າລາວ. ແລະອີກຕໍ່ມາໃນຂະບວນການກູ້ຊາດ ມີທ່ານ ດຣ. ສົມບົດ ໝູ່ຂ້າພະເຈົ້າເຄີຍຢູ່ນຳກັນໃນຄຣິສຕະຈັກ ໃນໂບດອັນດຽວກັນ. ມື້ໜຶ່ງລາວກໍເປັນຄົນຈິງໃຈຕໍ່ຊາດບ້ານເມືອງ, ແລ້ວລາວກໍຕັດສິນໃຈອອກໄປເຮັດວຽກພາລະກິດຊາດ ແລະຕໍ່ມາກໍມີຄົນຍົກຍໍປໍປັ້ນໃຫ້ລາວເປັນຮອດກະສັດອະນຸວົງສີ່. ໃນທີ່ສຸດຄອມມິວນິດກໍຫວາດຫວັ່ນຢ້ານກົວ, ມັນກໍຫາແຜນສັງຫານເພິ່ນ. ແລະຕໍ່ມາອີກ ລູກຫຼານເຮົາ ຜູ້ທີ່ຄອມມິວນິດຢ້ານກົວ ຄືສາມຄົນ. ແຕ່ກ່ອນເຂົາກໍຢູ່ໃນອົງການໜຶ່ງ, ໃນທີ່ສຸດມັນກໍຍຸແຍ່ປໍປັ້ນອອກມາໃຫ້ໄປຢູ່ນຳອົງການໜຶ່ງ, ແລ້ວໃນທີ່ສຸດມັນກໍໄປຍຸໃຫ້ອົງການໜຶ່ງ ບອກໃຫ້ລູກຫຼານສາມຄົນນີ້ ຖ້າຈະເປັນລີເດີ ຕ້ອງກັບໄປເຮັດພາສປອດ ໃຫ້ໄດ້ຊື່ຈິງນາມສະກຸນຈິງ ແລ້ວຈະກັບມາ. ໃນທີ່ສຸດເຂົາກໍຈັບ ແລະໃນວາລະສຸດທ້າຍ ໜ້າເສຍດາຍນັ້ນກໍຄືຫຼານອອສກາ ເປັນຄົນທີ່ຊື່ສັດ, ເປັນຄົນທີ່ຕັ້ງໃຈຢາກຊ່ອຍຊາດບ້ານເມືອງ. ແຕ່ເມື່ອກ່ອນລາວກໍຢູ່ໃນອົງການໜຶ່ງ, ກໍມີທະນາຍຄວາມໃກ້ຊິດສິດທິມະນຸດສະຍະຊົນ. ໃນທີ່ສຸດເຂົາກໍຍຸໃຫ້ລາວອອກໄປ. ຫຼັງຈາກລາວບໍ່ມີທີ່ເພິ່ງແລ້ວ, ໃນທີ່ສຸດກໍຫາຍຕົວໄປ. ນີ້ຄືຄວາມເຮົາບໍ່ຮູ້ຈັກແຜນການຄອມມິວນິດທີ່ມັນຍຸແຍ່ໃຫ້ເຮົາຂ້າກັນເອງ. ຂ້າພະເຈົ້າຄິດວ່າເຖິງເວລາເຮົາຫູຕາສະຫວ່າງ, ເຖິງເວລາເຮົາຢຸດໂງ່ໄດ້ແລ້ວ. ຄົນລາວເຮົາຕ້ອງມີເຫດແລະຜົນ ຄິດພິຈາລະນາ, ບໍ່ແມ່ນຢ້ານກົວຈົນຂ້າຕົວເອງຕາຍ ເລີຍບໍ່ໄດ້ຂ້າຄອມມິວນິດ. ຂໍຂອບໃຈ.